ພະທາດອິງຮາງທີ່ສະຫວັນນະເຂດນະຄັບ. ພະທາດອິງຮາງ ອິງຮາງສະຕຸປະ ancestral site and national heritage for the people of Savannakhet and the Lao people of all ethnic groups. ພະທາດອິງຮາງ ອິງຮາງສະຕຸປະ was built around 400 BE during the reign of Sikhottabong Kingdom civilization, equivalent to the reign of King Sumittatham Wongsa. This is the place where the Buddha used to beg alms and sit lean the hang tree Dipterocarpus tuberculatus for taking lunch meal. Initially, it was built as a stupa covering the snack tree of Dipterocarpus tuberculatus, and then the Buddha's relics, part of the vertebral column skeleton of Buddha, was invited to innovate there. In the 9th century, in the era of Khmer in power, ພະທາດ or stupa was transformed into the temple of Hindu religion, and it was built to cover the existing ທາດກູ or Gu stupa called Indraprasad or Indra Château. In the 14th century, the Lan Xang Kingdom was restored by Lao Lan Xang art and the door, and it was added with ຍອດດ້ວງປີ low top of stupa as a Buddhist stupa of 9 meters wide and 25 meters high, and it was called ພະທາດອິງຮາງ. In 1993 AD, ພະທາດອິງຮາງ was recognized as a national cultural and historical heritage site by the government of the Lao PDR. ພະທາດອິງຮາງ Worship Festival is organized every year in ເດືອນຈຽງເພັງ or first month of full moon of the year, or in December. Presented by Mr. Arunsana Pimpisan with the committee of ວັດພະທາດອິງຮາງ Medal. ນີ້ຄືພະທາດອິງຮາງນະຄັບ. ຈັກບ່າຍໂມງເຄິ່ງກໍໄດ້. ໃນທີ່ສຸດເຮົາກໍມາເຖິງສະຫວັນນະເຂດນະຄັບ ມາໄຫວ້ພະທາດອິງຫັງນະຄັບ ພະທາດຄູ່ບ້ານຄູ່ເມືອງຂອງພີ່ນ້ອງຊາວສະຫວັນນະເຂດນະຄັບ. ກໍມີພີ່ນ້ອງມາໄຫວ້ເໝືອນກັນນະຄັບ. ພະທາດອິງຫັງ ປູຊະນີຍະສະຖານ ມໍລະດົກແຫ່ງຊາດ ມິ່ງຂວັນຊາວສະຫວັນນະເຂດ ແລະ ປວງຊົນລາວບັນດາເຜົ່າ. ພະທາດອິງຫັງສ້າງຂຶ້ນເມື່ອປະມານ ພ.ສ. 400 ໃນສະໄໝອານາຈັກສີໂຄດຕະບອງຮຸ່ງເຮືອງ ກົງກັບລາຊະການຂອງພະເຈົ້າສຸມິດຕະທຳມະວົງສາ. ສະຖານທີ່ນີ້ແມ່ນພະພຸດທະເຈົ້າເຄີຍມາບິນທະບາດ ແລະ ນັ່ງອີງຕົ້ນຫັງເພື່ອສັນພັດຕາຫານເພນ. ເບື້ອງຕົ້ນໄດ້ສ້າງເປັນທາດກູ່ ກໍ່ກວມຕໍຕົ້ນຫັງ. ພາຍລຸນມາຈຶ່ງອັນເຊີນສາລີລິກະທາດສ່ວນກະດູກສັນຫຼັງພະພຸດທະເຈົ້າມາປະດິດສະຖານໄວ້ໃນສະຕະວັດທີ 9 ສະໄໝຂອມເຮືອງອຳນາດ. ພະທາດຖືກດັດແປງມາເປັນເທວະສະຖານຂອງສາສະໜາພາມ ໂດຍກໍ່ກວມທາດກູ່ທີ່ມີຢູ່ແລ້ວ ເອີ້ນວ່າອິນທະລະຜາສາດ. ໃນສະຕະວັດທີ 14 ສະໄໝອານາຈັກລ້ານຊ້າງ ໄດ້ຮັບການປະຕິສັງຂອນດ້ວຍສິລະປະລາວລ້ານຊ້າງ, ໃສ່ປະຕູ ແລະ ເສີມຍອດດວງປີໃສ່ໃຫ້ເປັນພະທາດທາງພຸດທະສາສະໜາ, ມີລວງກວ້າງດ້ານລະ 9 ແມັດ, ສູງ 25 ແມັດ ແລະ ເອີ້ນວ່າພະທາດອິງຫັງ. ປີ ຄ.ສ. 1993 ພະທາດອິງຫັງໄດ້ຖືກຮັບຮອງເປັນມໍລະດົກປູຊະນີຍະສະຖານທາງວັດທະນະທຳ ແລະ ປະຫວັດສາດຂອງຊາດ ຈາກລັດຖະບານແຫ່ງ ສປປ ລາວ. ບຸນນະມັດສະການພະທາດອິງຫັງ ຈັດຂຶ້ນລະຫວ່າງເດືອນຈຽງເພັງ ຫຼື ລະຫວ່າງເດືອນທັນວາຂອງທຸກໆປີ, ສ້າງຖວາຍໂດຍທ່ານ ອາລຸນຊະນະ ພິມພິສານ ພ້ອມດ້ວຍຄະນະກຳມະການຈັດສ້າງຫຼຽນວັດພະທາດອິງຫັງ ລຸ້ນລ່ຳລວຍບາລະມີ. ປະຫວັດພະທາດອິງຫັງນະຄັບ ເປັນປູຊະນີຍະສະຖານມໍລະດົກແຫ່ງຊາດ ມິ່ງຂວັນຊາວສະຫວັນນະເຂດ ແລະ ປວງຊົນລາວບັນດາເຜົ່າ. ພະທາດອິງຫັງສ້າງຂຶ້ນເມື່ອປະມານ ພ.ສ. 400 ໃນສະໄໝອານາຈັກສີໂຄດຕະບອງຮຸ່ງເຮືອງ ຕົງກັບລາຊະການຂອງພະເຈົ້າສຸມິດຕະທຳວົງສາ. ສະຖານທີ່ນີ້ພະພຸດທະເຈົ້າເຄີຍມາບິນທະບາດ ແລະ ນັ່ງພິງຕົ້ນລັງເພື່ອ ฉัນภัດຕາຫານເພນ. ເບື້ອງຕົ້ນໄດ້ສ້າງເປັນທາດກູ່ຄອບຕໍ່ຕົ້ນລັງ. ພາຍຫຼັງມາຈຶ່ງອັນເຊີນພະບໍລົມສາລີລິກະທາດຂອງພະພຸດທະເຈົ້າ ສ່ວນກະດູກສັນຫຼັງມາປະດິດສະຖານໄວ້ນະຄັບ. ໃນສະຕະວັດທີ 9 ສະໄໝຂອມຮຸ່ງເຮືອງອຳນາດ ພະທາດອິງຫັງຖືກດັດແປງເປັນເທວະສະຖານຂອງສາສະໜາພາມ ໂດຍສ້າງຄອບທາດກູ່ທີ່ມີຢູ່ແລ້ວ ຮຽກວ່າອິນທະລະປາສາດ ໃນສະຕະວັດທີ 14 ສະໄໝອານາຈັກລ້ານຊ້າງ ໄດ້ຮັບການປະຕິສັງຂອນດ້ວຍສິລະປະລາວລ້ານຊ້າງ, ໃສ່ປະຕູ ແລະ ເສີມຍອດດວງປີ ໃສ່ໃຫ້ເປັນພະທາດທາງພະພຸດທະສາສະໜາ, ມີຄວາມກວ້າງດ້ານລະ 9 ແມັດ, ສູງ 25 ແມັດ ແລະ ຮຽກວ່າພະທາດອິງຫັງ. ໃນ ຄ.ສ. 1993 ພະທາດອິງຫັງ ໄດ້ຖືກຮັບຮອງໃຫ້ເປັນມໍລະດົກປູຊະນີຍະສະຖານທາງວັດທະນະທຳ ແລະ ປະຫວັດສາດຂອງຊາດຈາກລັດຖະບານແຫ່ງ ສປປ ລາວ. ບຸນນະມັດສະການພະທາດອີງຮາງ ຈັດຂຶ້ນລະຫວ່າງເດືອນ ພະທາດອີງຮາງເດີ ນີ້ເດີ ຈຽງເພັງ ຫຼື ລະຫວ່າງເດືອນທັນວາຄົມຂອງທຸກໆປີ. ວັນທີ 19 ພຶສຈິກາຍົນ ພ.ສ. 2565 ເດີ ມື້ນີ້ເດີ ໄດ້ມາໄຫວ້ພະທາດອີງຮາງແລ້ວມື້ນີ້. ຂ້າມເຮືອ ບໍ່ແມ່ນ ຂ້າມຂົວມິດຕະພາບ ທີ່ຈັງຫວັດມຸກດາຫານເດີ ມານີ້ ຂ້າມມາສະຫວັນນະເຂດ ແລ້ວກະເຊົ່າລົດຢູ່ ບຂສ ມາ. ພໍດີນັ່ງຄຸຍກັບໄອ້ພໍ່ຄ້າແມ່ຄ້າ ພີ່ໆນ້ອງໆທີ່ຂາຍຂອງຢູ່ໃນໄອ້ຕະຫຼາດຄິວລົດນະ. ຄ່າລົດກະບໍ່ແພງດອກ ເພິ່ນເອົາ 600 ບາດ ມາ ເພິ່ນພາມາຂີ່ລົດເກັງຮຸນໄດມານີ້ ອາກາດດີຫຼາຍ. ໂອ້ຍ ບໍ່ຢາກເມືອເດ້ບັດນີ້ ບໍ່ຢາກເມືອແລ້ວນີ້ ບໍ່ຢາກເມືອແລ້ວນີ້ ຮອດແລ້ວນີ້ ບໍ່ຢາກເມືອຈ້ອຍບັດນີ້. ນີ້ບັນຍາກາດພາຍໃນວັດພະທາດອີງຮາງ. ໂອ້ຍ ນີ້ມີຫຼຽນເດີ ດຽວຂໍເຊີນຮ່ວມບູຊາຫຼຽນພະເຈົ້າໃຫຍ່ອົງຕື້ ວັດພະທາດອີງຮາງ ລຸ້ນລ່ຳລວຍບາລະມີລຸ້ນໜຶ່ງ. ໂອ້ຍ ຫຼຽນນຳເນາະ ມີຫຼຽນນຳ. ກາບຮຽບຮ້ອຍແລ້ວ ສົມໃຈຢາກມາແລ້ວ. ອັນນີ້ກໍຄືທາງໜ້າວັດ ໜ້າວັດມີງົວ ກໍມີເພິ່ນທະຍອຍມາ ທະຍອຍມາໄຫວ້ພະ ນີ້ຄັບ ນີ້ພະທາດ ພະສາລະລັດຕະນະເຈດີ ຫຼື ພະທາດອີງຮາງ. ຕົງນີ້ກໍໝ່ອງເພິ່ນໄອ້ບູຊາດອກໄມ້ເນາະ ນີ້ຮະ. ໂອ້ຍ ມີລົດມາຈາກທະບຽນສະໝຸດປາການນຳ. ບູຊາພະຍານາກໃຫຍ່ ຂໍໂຊກຂໍລາບ ພະຍານາຄາທິບໍດີ ຄັນທະບູລີໄກສອນ ສີຫະນາຄະລາດ ແຄມຂອງທ່ານ້ຳວັດໃຫຍ່ໄຊຍະພູມ ນະຄອນໄກສອນພົມວິຫານ ແຂວງສະຫວັນນະເຂດ. ກໍງຽບນະ ໄມ່ມີຄົນເນາະ ງຽບ ງຽບ ງຽບ. ນີ້ຊ່າງກຳລັງທຳງານຢູ່ນະ. ຊອບຖະໜົນເສັ້ນນີ້ມາກເນາະ. ຕອນເຊົ້າໆ ວິ່ງອອກກຳລັງກາຍໃນເສັ້ນເນີ້ຍ. ອັນນີ້ຄືຕົວເມືອງມຸກດາຫານນະຄັບ. ສະພານຈະຢູ່ທາງດ້ານໂນ້ນນະ ສະພານຫ່າງອອກມາຕົວເມືອງເຍອະພໍສົມຄວນເລີຍນະ. ໂອ້ຍ ສະພານຢູ່ຕົງໂນ້ນ. ໂອ້ ຄັບ ສະພານຢູ່ຕົງໂນ້ນເນາະ ສະພານຂ້າມແມ່ນ້ຳຂອງທີ່ມຸກດາຫານ. ອັນນີ້ຄືສູນກາງຂອງເມືອງຢູ່ຕົງນີ້ ສູນກາງຂອງເມືອງສະຫວັນນະເຂດຢູ່ຕົງນີ້ນະ ທີ່ຖ່າຍຮູບ ຕົງນີ້ທີ່ຖ່າຍຮູບ ຕົງໂນ້ນກໍຕົວເມືອງມຸກດາຫານ. ເຫັນໄໝຄັບ ລານພະຍານາກ ສວຍງາມມາກເລີຍນະ ເຫັນໄໝ ສວຍງາມຈິງໆເລີຍນະ. ນີ້ນະ ຝັ່ງທາງໂນ້ນກໍຈະເປັນຈັງຫວັດມຸກດາຫານນະຄັບ. ເນີ້ຍ ຕົງໂນ້ນກໍຈະເປັນພູມະໂນລົມນະ ຕົງແລນມາກຂອງຈັງຫວັດມຸກດາຫານເລີຍນະ. ເນີ້ຍ ພູມະໂນລົມນະ. ອັນນີ້ຄືເປັນຕົວສູນກາງຂອງເມືອງນະ ເຫັນຄົນຂັບສາມລໍ້ທີ່ມາສົ່ງເມື່ອກີ້ເນີ້ຍ ຂຶ້ນລົດມາຈາກໄອ້ ບຂສ ນະຄັບ ທີ່ຂ້າມມາຈາກມຸກດາຫານນະຄັບ. ຈາກໄອ້ ບຂສ ມານີ້ກໍ 100 ບາດນະຄັບ ກໍໂອເຄຄັບ ຖືວ່າໄມ່ແພງຫຼອກຄັບ. 100 ບາດ ເຮົາກໍຖືວ່າມາທ່ຽວນະຄັບ ເຮົາກໍໄມ່ໄດ້ຊີຣຽສຕົງນັ້ນນະຄັບ 100 ບາດ ກໍໂອເຄ ຊ່ວຍໆກັນໄປ ໄມ່ແພງນະຮະ. ແລ້ວກໍໄດ້ໄປໄຫວ້ພະທາດອິງຮັງດ້ວຍນະຄັບ ກໍຄືນັ່ງລົດໂດຍສານ ເຈົ້າຂອງຮ້ານເຂົາພາໄປເນາະ ເຈົ້າຂອງຮ້ານທີ່ ບຂສ ນັ້ນແຫຼະ ເໝົາລົດເຂົາໄປ ເຂົາເອົາດ້ວຍ 600 ບາດນະຄັບ ແລ້ວກໍໄດ້ນັ່ງລົດເກັງຮຸນໄດໄປນະຄັບ ກໍໂອເຄ ໄມ່ຕ້ອງນັ່ງສູດຝຸ່ນນະຮະ ກໍໂອເຄລະ ກໍໄດ້ນັ່ງໄປນະຄັບ. ໂອ້ ວັນນີ້ມາທ່ຽວທີ່ສະຫວັນນະເຂດນະຄັບ ວັນນີ້ວັນທີ 19 ພະຈິກ 2065 ນະຄັບ ເວລານີ້ກໍຈະປະມານສັກບ່າຍ 2 ໂມງເຫັນຈະໄດ້ນະຄັບ. ວັນນີ້ມາທ່ຽວທີ່ສະຫວັນນະເຂດນະຄັບ ຕົງລານພະຍານາກນະຄັບ ເຫັນພະຍານາກໄໝ? ລານພະຍານາກຄັບ ເຫັນພະຍານາກໄໝ? ພະຍານາກສວຍງາມມາກເລີຍຄັບ ຕົງນີ້ເປັນສູນກາງຂອງເມືອງນະ. ຕົງທາງຕົງນີ້ກໍຈະມີວັດໃຫຍ່ໄຊຍະພູມນະຄັບ. ຕົງໄປຕົງໂນ້ນກໍຈະເປັນໂຮງແຮມແສນສະບາຍຕົງໂນ້ນນະຄັບ. ເຮົາຢູ່ລິມໂຂງແລ້ວເຫັນໄອ້ຖະໜົນນະ ລຽບໂຂງນະຄັບ ສວຍງາມມາກເລີຍນະ ເໝາະແກ່ການອອກກຳລັງກາຍມາກເລີຍນະ. ດຽວນະ ດຽວຈະໃຫ້ດູຝັ່ງທາງໂນ້ນນະ ຝັ່ງທາງໂນ້ນ ເຫັນໄໝຄັບ ຖະໜົນລິມໂຂງເຂົາສວຍງາມມາກເລີຍນະ ເຫັນໄໝ ວິ່ງອອກກຳລັງກາຍໄດ້ສະບາຍເລີຍນະຄັບ. ສວຍງາມມາກເລີຍ ເຫັນໄໝ ສວຍງາມຈິງໆ ຊອບມາກເລີຍ ຖະໜົນເສັ້ນນີ້ ເຫັນໄໝ ດູຊິ ສວຍງາມ ສວຍງາມຄັບ. ອັນນີ້ຄືລານພະຍານາກ ທີ່ເມືອງສະຫວັນນະເຂດ ເມືອງພະຍານາກ ລານພະຍານາກ. ໂອ້ ພະຍານາກ ສວຍງາມຫຼາຍ ສວຍງາມຫຼາຍ. ເມືອງສະຫວັນນະເຂດ ເພິ່ນວ່າບ່ອນນີ້ຄືສູນກາງ ສູນກາງຂອງເມືອງ ເພິ່ນວ່າ ຂອງຫັ້ນ. ໂອ້ຍ ພະຍານາກງາມຫຼາຍ ກໍພະຍານາກລິມໂຂງເລີຍ. ຝັ່ງທາງໂນ້ນກໍເປັນນະຄອນພັນ ເອີຍ ໄມ່ໃຊ່ ມຸກດາຫານເນາະ ຝັ່ງທາງພຸ້ນ. ອັນນີ້ຄືລິມຂອງນີ້ ລິມຂອງ ຝັ່ງຕົງຂ້າມກໍແມ່ນເມືອງມຸກດາຫານ. ພູມະໂນລົມ ເຫັນໄໝ ເຫັນໄໝ ພູມະໂນລົມ ເຫັນບໍ່? ໂອ້ຍ ເຮັດດີເວີຍ ມີຖະໜົນລິມຂອງ ເຮັດດີ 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 ຂໍຊົມເຊີຍເລີຍຄັບ ນີ້ອອກແບບແຜນຜັງເມືອງສວຍມາກເລີຍເນາະ ເນີ້ຍ ສະຫວັນນະເຂດນະ ເນີ້ຍ ມີທາງວິ່ງດ້ວຍນະ. ທາງໂນ້ນນະ ພູເຂົາຕົງໂນ້ນນະ ເປັນມຸກດາຫານນະ ນະ ພູມະໂນລົມນະ. ພູມະໂນລົມ. ໂອ້ ອອກແບບຖະໜົນລຽບເມືອງໄດ້ສວຍງາມເນາະ. ໂອ້ ເສຍດາຍຕົ້ນໂພຕົ້ນນີ້ ຖ້າມີໃບໄມ້ກິ່ງກ້ານມັນໄມ່ຕາຍນະ ໂອ້ ຄົງຈະຮົ່ມລື່ນໜ້າດູເລີຍເນາະ. ເນີ້ຍ ໂອ້ຍ ພະຍານາກ ພະຍານາກ ລານພະຍານາກ ເມືອງສະຫວັນນະເຂດເດີ ນີ້ເດີ. ວັນນີ້ວັນທີ 19 ພຶສຈິກາຍົນ ພຸດທະສັກກະລາດ 2565 ນະຄັບ. ວັນນີ້ມາທ່ຽວສະຫວັນນະເຂດນະ. ເນີ້ຍ ໂອ້ ທຳໄດ້ສວຍງາມເນາະ ສວຍງາມ ສວຍງາມ. ສວຍງາມ ສວຍງາມ ສວຍງາມ. ເບິ່ງສ່ວນຫາງດູ ເບິ່ງຫາງພະຍານາກດູ ເປັນແນວໃດຫາງພະຍານາກ. ຫາງພະຍານາກ. ໂອ້ຍ ຫາງພະຍານາກ. ຂໍໃຫ້ມີສຸຂະພາບພະລານາໄມສົມບູນ ແຂງແຮງ ອາຍຸໝັ້ນຍືນ. May you have a good health and live a long life. ໂຮງຮຽນມັດທະຍົມສົງຕອນປາຍ ສັງຫະ High School. ໂອ້ ສິມເພິ່ນກໍງາມເດ້ລະເນາະ. ງຮຽນມັດທະຍົມສອງຕອນປາຍ. ຂໍອະນຸຍາດຖ່າຍແດ່ເດີຫຼວງປູ່ ຂໍຖ່າຍໃຫ້ໝູ່ເບິ່ງແດ່. ນີ້ເຮົາຢູ່ໃນວັດໄຊຍະພູມ ຕົງໜ້າລານພະຍານາກເດີຄັບເດີ ນີ້ເດີ. ສິລະປະສະຖາປັດຕະຍະກຳເພິ່ນກໍງາມແລ້ວນະ. ໂອ້ ສິມອັນນີ້ເພິ່ນງາມເດີ ສິມເພິ່ນ. ມີຕົ້ນບັກລຳໄຍບັງ ສິມເພິ່ນກໍງາມຢູ່. ຮົ່ມລື່ນຢູ່ນະ ງຽບນະ ສະຫງົບງຽບ. ຜົນງານການບຳເພັນສະມະນະກິດ ແລະ ສາທາລະນະປະໂຫຍດຂອງພະຍອດແກ້ວ ຍາທ່ານມະຫາງອນ ດຳລົງບຸນ ອະດີດປະທານສູນກາງອົງການພຸດທະສາສະໜາສຳພັນແຫ່ງ ສປປ ລາວ. ດຽວຕ້ອງຂຶ້ນໄປໄຫວ້ພະກັນເນາະ ຖ່າຍຮູບເສັດ. ໂອ້ຍ ສວຍຄັບ ຮູບພາບຮູບນີ້ສວຍ. ກຸຕິອະທິການວັດໄຊຍະພູມາລາມ ຍາທ່ານມະຫາງອນ ດຳລົງບຸນ ປະທານຄະນະ ອພສ ແຂວງ. ຮົ່ມລື່ນດີແທ້ເນາະ ມີສຽງນົກ ສຽງນົກຮ້ອງ.